ຂ່າວດ່ວນນະຄະທຸກຄົນ ລ່າສຸດນະຄະ ພະພັນປີຫຼວງນະຄະ ສະເດັດສະຫວັນນະຄົດເມື່ອເວລາ 21 ນາລິກາ 21 ນາທີ ວັນທີ 24 ຕຸລາຄົມ 2568 ນະ ໂຮງພະຍາບານຈຸລາລົງກອນ ດ້ວຍພະອາການສະຫງົບນະຄະ ສິລິພະຊົນມະພັນສາ ປີທີ 93 ໂດຍໃນຫຼວງນະຄະ ມີພະບະລົມລາຊະອົງການໂປດເກ້າໃຫ້ຈັດການພະສົບຖວາຍພະກຽດຕິຍົດສູງສຸດຕາມລາຊະປະເພນີ ປະດິດສະຖານພະສົບນະຄະ ນະ ພະທີ່ນັ່ງດຸສິດມະຫາປາສາດ ໃນພະບະລົມມະຫາລາຊະວັງ ຊົງພະກະລຸນາໂປດເກ້າໂປດກະໝ່ອມນະຄະ ໃຫ້ພະບະລົມວົງສານຸວົງນະຄະ ແລະ ຄາດທູນລະອອງທຸລີພະບາດ ໃນລາຊະສຳນັກໄວ້ທຸກຖວາຍ ມີກຳນົດ 1 ປີ ຕັ້ງແຕ່ວັນສະຫວັນນະຄົດເປັນຕົ້ນໄປຄ່ະ. ສະຫຼາຂໍສະແດງຄວາມເສຍໃຈຢ່າງສຸດຊຶ້ງ ຈາກຫົວໃຈຂອງຄົນລາວຄົນນີ້ ທີ່ເຄີຍເຂົ້າໄປເຮັດງານຢູ່ປະເທດໄທເນາະ ທີ່ເຄີຍເຂົ້າໄປເພິ່ງໃບບຸນປະເທດໄທ ໃນການທຳມາຫາກິນ ຈົນນະເຖິງທຸກມື້ນີ້ ສະຫຼາມີຢູ່ມີກິນ ມີຊີວິດທີ່ດີຂຶ້ນຈາກເມື່ອກ່ອນ ກໍຍ້ອນປະເທດໄທເນາະພີ່ນ້ອງເນາະ ຍ້ອນບຸນບາລະມີຂອງເພິ່ນຫັ້ນນະພີ່ນ້ອງ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ ມາພົບມາພໍ້ກັບສາວຫຼ້າຕອນ 6 ໂມງເຄິ່ງເດີພີ່ນ້ອງ. ມື້ນີ້ສາວຫຼ້າກໍຕື່ນແຕ່ຕີ 5 ເນາະພີ່ນ້ອງເນາະ ເພາະວ່າເປັນຊ່ວງລະດູກ່ຽວເຂົ້າ ຕ້ອງຕື່ນແຕ່ເຊົ້າແດ່ເພື່ອຕຽມຕົວເນາະພີ່ນ້ອງເນາະ. ສາວຫຼ້າກໍຊິໄປກ່ຽວເຂົ້າອີກແລ້ວມື້ນີ້ ຕອນນີ້ກໍຕຽມຕົງຕຽມຕົວເສັດເປັນທີ່ຮຽບຮ້ອຍເນາະພີ່ນ້ອງ. ບັນຍາກາດຢູ່ບ້ານສາວຫຼ້ານະ ຊ່ວງນີ້ກໍບັນຍາກາດກໍເລີ່ມໜາວແລ້ວເນາະພີ່ນ້ອງ ໃຊ້ຄຳວ່າເຂົ້າລະດູໜາວແບບເຕັມຕົວເນາະພີ່ນ້ອງເນາະ. ໂອເຄພີ່ນ້ອງ ມື້ນີ້ສາວຫຼ້າກໍມີເລື່ອງລາວຂອງຝັ່ງໄທມາເວົ້າໃຫ້ພີ່ນ້ອງຟັງອີກແລ້ວເນາະພີ່ນ້ອງເນາະ. ໃນຖານະທີ່ສາວຫຼ້າກໍເປັນຄົນລາວທີ່ເຂົ້າໄປເຮັດງານຢູ່ປະເທດໄທເນາະພີ່ນ້ອງເນາະ. ຕື່ນເຊົ້າມາກໍເບິ່ງຂ່າວໄທປົກກະຕິ ຕາມວິຖີຊີວິດຂອງສາວຫຼ້າຫັ້ນແຫຼະ ເພາະສາວຫຼ້າຊິມັກເບິ່ງຂ່າວໄທ ມັກເບິ່ງທຸກສິ່ງທຸກຢ່າງທີ່ເປັນໄທຫັ້ນນະພີ່ນ້ອງ ເພາະວ່າສາວຫຼ້າກໍໃຊ້ຄຳວ່າເສບຕິດກ່ຽວກັບປະເທດໄທມາແລ້ວເນາະພີ່ນ້ອງເນາະ. ມື້ນີ້ມັນກໍເປັນອີກມື້ໜຶ່ງທີ່ສາວຫຼ້າແບບຕື່ນມາແລ້ວກະເຂົ້າໄປເບິ່ງຂ່າວຕາມປົກກະຕິຂອງສາວຫຼ້າແຫຼະພີ່ນ້ອງ ແຕ່ກໍໄປເຫັນຂ່າວໜຶ່ງແບບສາວຫຼ້າຮູ້ສຶກຕົກໃຈ ແລ້ວກໍຮູ້ສຶກເສຍໃຈໃນເວລາດຽວກັນເນາະພີ່ນ້ອງເນາະ. ສາວຫຼ້ານຶກເຖິງຫົວໃຈຂອງຄົນໄທທຸກຄົນ ເຂົາເຈົ້າຄືຊິແບບອ່ອນແອ ນະຂະນະນີ້ຫັ້ນນະພີ່ນ້ອງ ໃນຂ່າວທີ່ເກີດຂຶ້ນນະມື້ນີ້ເນາະ. ຂ່າວນີ້ກໍຕັ້ງແຕ່ມື້ຄືນນີ້ແຫຼະພີ່ນ້ອງ ເພາະວ່າສາວຫຼ້າກໍເພິ່ງຊິເຫັນຕອນເຊົ້າເນາະພີ່ນ້ອງເນາະ ກ່ຽວກັບພະພັນປີຫຼວງຂອງປະເທດໄທນັ້ນເອງເນາະພີ່ນ້ອງ. ເພິ່ນກໍໄດ້ສິ້ນພະຊົນໄປແລ້ວເນາະພີ່ນ້ອງເນາະ. ໃນຖານະທີ່ເປັນຄົນລາວຄົນໜຶ່ງ ກໍຕ້ອງຂໍສະແດງຄວາມເສຍໃຈ ແລ້ວກໍຂໍສະແດງຄວາມແບບອາໄລຫາເພິ່ນເນາະພີ່ນ້ອງ. ສາວຫຼ້າກໍເວົ້າບໍ່ຖືກໃນຄຳສັບເດີພີ່ນ້ອງ ໃນຖານະທີ່ສາວຫຼ້າກໍເປັນຄົນລາວເນາະ ເວົ້າຄຳສັບບໍ່ເປັນ ແຕ່ກໍບອກເລີຍວ່າເວົ້າອອກມາຈາກຫົວໃຈເນາະ ແບບສະແດງເຖິງຄວາມຄາໄລຢ່າງສຸດຊຶ້ງເນາະ. ຂໍໃຫ້ພະພັນປີຫຼວງໄປສູ່ຄາໄລເນາະພີ່ນ້ອງເນາະ. ສາວຫຼ້າກໍເວົ້າບໍ່ເປັນໃນຄຳສັບ ກໍບອກເລີຍວ່າອອກມາຈາກຫົວໃຈຂອງຄົນລາວຄົນນີ້ເນາະພີ່ນ້ອງ. ສາວຫຼ້າກໍເຂົ້າໃຈໃນຄວາມຮູ້ສຶກຂອງພີ່ນ້ອງຊາວໄທທຸກຄົນທີ່ສູນເສຍຄົນທີ່ເປັນທີ່ຮັກສຸດຊຶ້ງໃນຫົວໃຈອີກຄົນໜຶ່ງເນາະພີ່ນ້ອງ. ຄືຢ່າງພະພັນປີຫຼວງນີ້ກະເປັນພະລາຊິນີທີ່ແບບດີຕໍ່ປະຊາຊົນໄທແບບມະຫາສານເນາະພີ່ນ້ອງເນາະ. ເພິ່ນເປັນແມ່ທີ່ດີແບບລະດັບແບບຫາທີ່ປຽບບໍ່ໄດ້ເນາະພີ່ນ້ອງ ໃນຄວາມຮູ້ສຶກຂອງສາວຫຼ້ານະ. ສາວຫຼ້ານີ້ເປັນຄົນລາວນະພີ່ນ້ອງ ແຕ່ສາວຫຼ້າເຂົ້າໄປເຮັດງານຢູ່ປະເທດໄທ ເຂົ້າໄປເພິ່ງໃບບຸນ ເຂົ້າໄປເພິ່ງບາລະມີຂອງປະເທດໄທທຳມາຫາກິນເນາະພີ່ນ້ອງ. ສາວຫຼ້າແບບຊາບຊຶ້ງໃນທຸກຢ່າງຂອງປະເທດໄທ ລວມທັງພະບາດສົມເດັດ ລວມທັງພະເຈົ້າຢູ່ຫົວຂອງຄົນໄທທຸກພະອົງເນາະ. ສາວຫຼ້າກໍຮັກຄືພະເຈົ້າຢູ່ຫົວຂອງສາວຫຼ້າເນາະພີ່ນ້ອງ. ອັນນີ້ເວົ້າຕາມຄວາມຮູ້ສຶກເນາະພີ່ນ້ອງ. ສາວຫຼ້າຍ້ອນໄປຕັ້ງແຕ່ທີ່ສາວຫຼ້າກ້າວຂາເຂົ້າໄປເຮັດງານຢູ່ປະເທດໄທວັນແລກເນາະພີ່ນ້ອງ. ສາວຫຼ້າໄປຮອດປະເທດໄທໃນວັນທີ 12 ສິງຫາເນາະພີ່ນ້ອງ ເປັນວັນແມ່ພໍດີ ສາວຫຼ້າຈຳບໍ່ເຄີຍລືມເນາະ. ໃນປີ 2006 ເນາະພີ່ນ້ອງ ສາວຫຼ້າຂ້າມໄປເຖິງປະເທດໄທ ສາວຫຼ້າເຫັນໄຟແສງສີແບບລະຍິບລະຍັບ ເຂົາເຈົ້າປະດັບປະດາຢູ່ໃນລິມຖະໜົນ ແລ້ວກໍມີປ້າຍຂອງພະພັນປີຫຼວງ ມີປ້າຍຮູບນະພີ່ນ້ອງ ຂອງພະພັນປີຫຼວງ ແບບວ່າເຮັດໃຫ້ສາວຫຼ້າຕື່ນເຕັ້ນ ເຮັດໃຫ້ສາວຫຼ້າແບບປື້ມປີຕິ ດີໃຈແບບບອກບໍ່ຖືກເນາະ ກ່ຽວກັບພະພັນປີຫຼວງຫັ້ນນະພີ່ນ້ອງ. ແບບສາວຫຼ້າກໍຜູກພັນກັບປະເທດໄທນີ້ ໃຊ້ຄຳວ່າ 16 ປີເນາະ. ສາວຫຼ້າຢູ່ປະເທດໄທຫຼາຍກວ່າຮອດຢູ່ບ້ານເຈົ້າຂອງດ້ວຍຊ້ຳຫັ້ນນະພີ່ນ້ອງ. ເກີດເຫດການທຸກຄັ້ງ ສາວຫຼ້າກໍຢູ່ໃນສະຖານະການນັ້ນຫັ້ນນະພີ່ນ້ອງ, ບໍ່ວ່າຊິເປັນເລື່ອງດີ ບໍ່ວ່າຊິເປັນເລື່ອງຮ້າຍ ສາວຫຼ້າກໍໄດ້ຢູ່ໃນສະຖານະການນັ້ນເນາະພີ່ນ້ອງ. ຄືຢ່າງພະບາດສົມເດັດພະເຈົ້າຢູ່ຫົວ ຣ.9 ເພິ່ນເສຍຊີວິດ ສາວຫຼ້າກໍຍັງຢູ່ໃນປະເທດໄທເນາະ. ກໍເປັນສິ່ງທີ່ແບບວ່າປະຊາຊົນໄທນະ ແບບເສຍໃຈທັງປະເທດນະນະພີ່ນ້ອງ. ໃນຂະນະນັ້ນຜ່ານມາປະມານ 8 ປີເນາະພີ່ນ້ອງ ກໍໄດ້ເສຍພະພັນປີຫຼວງໄປອີກໜຶ່ງຄົນເນາະພີ່ນ້ອງ. ສາວຫຼ້າກໍຂໍສະແດງຄວາມເສຍໃຈຢ່າງສຸດຊຶ້ງເນາະພີ່ນ້ອງເນາະ. ໂອເຄ ດຽວສາວຫຼ້າຊິພາພີ່ນ້ອງໄປເບິ່ງຂ່າວໃນພະລາຊະສຳນັກຂອງປະເທດໄທເນາະ. ສາວຫຼ້າກໍຂໍອະນຸຍາດມານຳສະເໜີໃນມຸມຂອງຄົນລາວທີ່ມີຫົວໃຈຮັກປະເທດໄທ ແລ້ວກໍຮັກພະພັນປີຫຼວງຂອງຄົນໄທ ບໍ່ແຕກຕ່າງກັບຄົນໄທທຸກຄົນເລີຍເນາະພີ່ນ້ອງ. ໂອເຄ ດຽວເຮົາມາເບິ່ງຄຳເວົ້າກັນເລີຍ. ประกาศ สมเด็จพระนางเจ้าสิริกิติ์ พระบรมราชินีนาถ พระบรมราชชนนีพันปีหลวง สวรรคต ตามที่คณะแพทย์ผู้ถวายการรักษา สมเด็จพระนางเจ้าสิริกิติ์ พระบรมราชินีนาถ พระบรมราชชนนีพันปีหลวง ได้ขอพระราชทานกราบบังคมทูลเชิญ สมเด็จพระนางเจ้าสิริกิติ์ พระบรมราชินีนาถ พระบรมราชชนนีพันปีหลวง เสด็จพระราชดำเนินไปประทับที่โรงพยาบาลจุฬาลงกรณ์สภากาชาดไทย ตั้งแต่วันที่ 7 กันยายน พุทธศักราช 2562 เพื่อติดตามพระอาการทางระบบต่างๆ ความทราบทั่วกันแล้วนั้น ในช่วงที่ประทับที่โรงพยาบาลจุฬาลงกรณ์สภากาชาดไทย สมเด็จพระนางเจ้าสิริกิติ์ พระบรมราชินีนาถ พระบรมราชชนนีพันปีหลวง ทรงพระประชวรหลายครั้ง และคณะแพทย์ตรวจพบความผิดปกติทางระบบต่างๆ ทำให้คณะแพทย์ต้องถวายการรักษาอย่างต่อเนื่อง ตั้งแต่วันที่ 17 ตุลาคม พุทธศักราช 2568 สมเด็จพระนางเจ้าสิริกิติ์ พระบรมราชินีนาถ พระบรมราชชนนีพันปีหลวง ทรงพระประชวรจากภาวะติดเชื้อในกระแสพระโลหิต แม้ว่าคณะแพทย์จะถวายการรักษาอย่างสุดความสามารถแล้ว แต่พระอาการทรุดหนักลงตามลำดับ ถึงวันศุกร์ที่ 24 ตุลาคม พุทธศักราช 2568 เวลา 21 นาฬิกา 21 นาที เสด็จสวรรคต ณ โรงพยาบาลจุฬาลงกรณ์สภากาชาดไทย ด้วยพระอาการสงบ สิริพระชนมพรรษาปีที่ 93 พระบาทสมเด็จพระเจ้าอยู่หัว มีพระบรมราชโองการโปรดเกล้าโปรดกระหม่อม ให้สำนักพระราชวังจัดการพระศพ ถวายพระเกียรติยศสูงสุดตามราชประเพณี ประดิษฐานพระศพ ณ พระที่นั่งดุสิตมหาปราสาท ในพระบรมมหาราชวัง ทรงพระกรุณาโปรดเกล้าโปรดกระหม่อมให้พระบรมวงศานุวงศ์ และข้าทูลละอองธุลีพระบาทในราชสำนักไว้ทุกข์ถวาย มีกำหนด 1 ปี ตั้งแต่วันสวรรคตเป็นต้นไป สำนักพระราชวัง 24 ตุลาคม พุทธศักราช 2568 ນີ້ແຫຼະພີ່ນ້ອງ ວັນທີ 24 ຕຸລາຄົມເນາະ ຫົວໃຈຂອງປະເທດໄທກໍແຕກສະຫຼາຍອີກຄັ້ງໜຶ່ງເນາະພີ່ນ້ອງເນາະ. ເທົ່າທີ່ສາວຫຼ້າຈຳໄດ້ນະພີ່ນ້ອງ ຖ້າຫາກສາວຫຼ້າເວົ້າບໍ່ຖືກ ສາວຫຼ້າກໍຕ້ອງຂໍໂທດຂໍອະໄພມາ ນະ ທີ່ນີ້ເນາະ. ເປັນເດືອນດຽວກັບຂອງພະບາດສົມເດັດພະເຈົ້າຢູ່ຫົວ ຣ.9 ແມ່ນບໍ່ພີ່ນ້ອງ? ສາວຫຼ້າຂໍສະແດງຄວາມເສຍໃຈຢ່າງສຸດຊຶ້ງ ຈາກຫົວໃຈຂອງຄົນລາວຄົນນີ້ ທີ່ເຄີຍເຂົ້າໄປເຮັດງານຢູ່ປະເທດໄທເນາະ ທີ່ເຄີຍເຂົ້າໄປເພິ່ງໃບບຸນປະເທດໄທ ໃນການທຳມາຫາກິນ ຈົນນະເຖິງທຸກມື້ນີ້ ສາວຫຼ້າມີຢູ່ມີກິນ ມີຊີວິດທີ່ດີຂຶ້ນຈາກເມື່ອກ່ອນ ກໍຍ້ອນປະເທດໄທເນາະພີ່ນ້ອງເນາະ ຍ້ອນບຸນບາລະມີຂອງເພິ່ນຫັ້ນນະພີ່ນ້ອງ. ສາວຫຼ້າກະບໍ່ຈັກຊິເວົ້າຈັ່ງໃດຫັ້ນນະ ບອກໄດ້ແຕ່ຄຳດຽວວ່າເສຍໃຈ ບໍ່ແຕກຕ່າງກັບຄົນໄທເນາະ. ຂໍໃຫ້ພີ່ນ້ອງຊາວໄທທຸກຄົນສູ້ໆ ແລ້ວກໍຂໍໃຫ້ພີ່ນ້ອງຊາວໄທທຸກຄົນແບບແຂງແກ່ງເນາະ. ສາວຫຼ້າເຂົ້າໃຈວ່າການທີ່ເຮົາເສຍເສົາຫຼັກ ເສຍຄົນທີ່ເປັນທີ່ຮັກທີ່ສຸດຂອງຫົວໃຈນະ ມັນເປັນແບບໃດເນາະພີ່ນ້ອງ ສາວຫຼ້າເຂົ້າໃຈເນາະພີ່ນ້ອງ. ຄືຢ່າງພະພັນປີຫຼວງ ເພິ່ນກໍເປັນແມ່ທີ່ແບບສຸດຍອດ ແມ່ທີ່ດີເດັ່ນ ເປັນແມ່ທີ່ແບບວ່າສວຍງາມສະຫງ່າຢູ່ໃນສາຍຕາຊາວໂລກ ເປັນແມ່ທີ່ດີຢູ່ໃນສາຍຕາຊາວໂລກຫັ້ນນະພີ່ນ້ອງ ແບບວ່າ ສາວຫຼ້າເຂົ້າໃຈເນາະພີ່ນ້ອງເນາະ. ໂອເຄພີ່ນ້ອງ ສາວຫຼ້າກໍບໍ່ຮູ້ຊິເວົ້າຈັ່ງໃດເນາະພີ່ນ້ອງເນາະ. ຖ້າຫາກວ່າສາວຫຼ້າພູດເວົ້າຜິດ ເວົ້າບໍ່ຖືກ ຫຼືວ່າໄປກ່າວລ່ວງອີ່ຫຍັງ ກະສາວຫຼ້າກໍຕ້ອງຂໍໂທດຂໍອະໄພມາ ນະ ທີ່ນີ້ເດີ. ຈາກຫົວໃຈຊາວລາວຄົນນີ້ ຂໍສະແດງຄວາມຄາໄລຢ່າງສຸດໃຈເນາະ ຂໍໃຫ້ພະພັນປີຫຼວງໄປສູ່ສະຫວັນຄາໄລ ຢ່າງສຸດຊຶ້ງເນາະພີ່ນ້ອງ. ໂອເຄ ສາວຫຼ້າກໍຊິຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງທຸກຄົນກົດໄລ ກົດແຊ ກົດຕິດຕາມໃຫ້ສາວຫຼ້າແດ່. ສະບາຍດີ ສະຫວັດດີຄ່ະ.